ମାଲତୀ ଗୋ ରସ ମାଲତୀ, ମୋର୍ ନା ଦୂତୀ, ମୋର୍ ନା ଦୂତୀ, ରସ ମାଲତୀ। କାଣା? ଦେ ଟିକେ। କାଣା? ବା ରସଲି ବୋଇଲୁ ଯେ। ମୋର୍ ନା ରସମାଲତୀ ବୋଇଲି ଗା ସାର୍ ପୁ। ମୁଇଁ ଯେ ହଉ ଯେ କାଁ ବୋଲୁଥିଲି। ଆଗୋ ପର ପାଠକେ ଡାକସନ୍ ମତେ, ଇ ଗୁପର ଲୋକେ ଡାକସନ୍ ମତେ। ହରେ ଲମ୍ପଟି ରେ, ହରେ ଲମ୍ପଟି। ହଉଥିବା ରେ ମା। ମୋର୍ ନା ଦୂତୀ, ମୋର୍ ନା ଦୂତୀ, ରସମାଲତୀ। ପର ପାଠକେ ଡାକସନ୍ ମତେ, ଗୁପର ଲୋକେ ଡାକସନ୍ ମତେ। ହରେ ଲମ୍ପଟି ରେ, ହରେ ଲମ୍ପଟି। ମୋର୍ ନା ଦୂତୀ, ମୋର୍ ନା ଦୂତୀ, ରସମାଲତୀ। ମୋର୍ ନା ଦୂତୀ, ମୋର୍ ନା ଦୂତୀ, ରସମାଲତୀ। ମାହୁ ଗୋ, ଆଗୋ ହିଙ୍ଗୁଲା ଗ୍ରାମେ ଜନମ। ପିତା ମୋର ବିଶ୍ୱସେନ ଗୋ, ପିତା ମୋର ବିଶ୍ୱସେନ। ହିଙ୍ଗୁଲା ଗ୍ରାମେ ଜନମ। ପିତା ମୋର ବିଶ୍ୱସେନ ଗୋ, ପିତା ମୋର ବିଶ୍ୱସେନ। ମାତା ମୋର ଶାରଦା ବୋଲି, ମାତା ମୋର ଶାରଦା ବୋଲି। ପୁରାଣେ ଅଛି ଗୋ, ପୁରାଣେ ଅଛି। ମୋର୍ ନା ଦୂତୀ, ମୋର୍ ନା ଦୂତୀ, ରସମାଲତୀ। ମୋର୍ ନା ଦୂତୀ, ମୋର୍ ନା ଦୂତୀ, ରସମାଲତୀ। ମାମୁ ଗୋ, ଆଗୋ ପତି ମୋର ଅଟେ ଭୈରବ ଗୋ, ତାଠାନେ ମୋର ନାଇନ ଭାବ ଗୋ, ତାଠାନେ ମୋର ନାଇନ ଭାବ। ପତି ମୋର ଅଟେ ଭୈରବ ଗୋ, ତାଠାନେ ମୋର ନାଇନ ଭାବ ଗୋ, ତାଠାନେ ମୋର ନାଇନ ଭାବ। କୃଷ୍ଣଙ୍କର ଅଂଶରୁ ମୋର, କୃଷ୍ଣଙ୍କର ଅଂଶରୁ ମୋର ପୁତ୍ର ଦୁଇଟି ଗୋ, ପୁତ୍ର ଦୁଇଟି। ମୋର୍ ନା ଦୂତୀ, ମୋର୍ ନା ଦୂତୀ, ରସମାଲତୀ। ମୋର୍ ନା ଦୂତୀ, ମୋର୍ ନା ଦୂତୀ, ରସମାଲତୀ। ମାମୁ ଗୋ, ଆଗୋ 80 ବରଷ ଗଲାନ ପୁରି ଗୋ, ତଥାପି କେ ପାରବା କା ବାରି ଗୋ, ମୋର୍ ଠାନେ ଆର୍ କେ ହେବା ସରି। ଏ ମା, ତୁଇ 16 ବର୍ଷିଆ ଧାଙ୍ଗରି ଟୁକେଲ୍ ଲେଖେନ୍ ଦିଶୁଛେ ରେ ବୋ। କେନ୍ତା ଦିଶୁଛେ? 16 ବର୍ଷିଆ ଧାଙ୍ଗରି। ମୁଇଁ? ଆଘେ ହେନ୍ତା ଦିଶୁଥିଲୁ, ଏବେ ତ 45 ବର୍ଷ ବୁଢ଼ୀ ଲେଖେନ୍ ଦିଶୁଛୁ। କେନ୍ତା ଦିଶୁଛେଁ ଖାଲି ଦେଖ। କାଣାକେ ଦେଖ? କେନ୍ତା ଦିଶୁଛେଁ ଖାଲି ଦେଖ, ଚେହେରା ଖାଲି ଦେଖ। ଗାଡ଼୍ ସା ତୋର୍ ନା ଗାଡ଼୍ ଭଲ ନା ଦିଶୁନି, ଦେଖ କେନ୍ତା ଦିଶୁଛେଁ ଖାଲି। ଯେ ହେଟା ଦିଶଲେ କାଁ କରବୁ? ଏଁ? ଭିତରେ ତ ହାଁ? ନାଇଁ ବଜା ବୁଲିର କଥା ମାନ ଆର୍ ମତେ ପହେଲା ଦେଖିଦେ। ତତେ ଦେଖମି? କେନ୍ତା ଦିଶୁଛେଁ ଖାଲି ଦେଖ। ବର୍ତ୍ତମାନ ବି ଆସୁଛନ୍ ତା ଜାଣିଛୁ କି? ତତେ? ତତେ? ମା ଗୋ, ଆଗୋ 80 ବରଷ ଗଲାନ ପୁରି ଗୋ, ତଥାପି କେ ପାରବା ବାରି ଗୋ, ମୋର୍ ଠାନେ ଆର୍ କେ ହେବା ସରି। ଛାତି। ମାମୁଁ, ସବୁ ସମୟ ତ ସରିଗଲା। ହେ ଗୋ। ଗୁଟେ କଥା। କାଣା? ତୁଇ ଏନେ କେତେ ଟାଇମରୁ ଅଛୁ? ମୁଇଁ? ହଁ। ଇନୁ ବହୁତ ବେଲେ ଅଛେଁ ଗୋ। ବେଲେ ମତେ ନି କିଏ ଡାକଲା? ତତେ ବାବୁ ଡାକୁଛେ। କାର ଘରର? ସେ କାନପୁରିଆ ବାବୁ। କାନପୁରିଆର କିଏ ଅଛେ? ଇବା ନାଇଁ ଅଛେ ଗୁଟେ। ଆଜିକାଲି ବାବୁମାନେ ଡାକୁଛନ୍, ପିଲାମାନେ ଗୁଟେ ନି ଡାକବାର୍। ପିଲା କାହିଁ ଡାକବେ ଗୋ? ପିଲା କାହିଁ ଡାକବେ? ହେତାକର କବାର୍ ନା? ସତ୍ କହ, ମତେ ଇନେ କିଏ ଡାକଲା ବୋଲୁଛି? ନାଇଁ ଜାନବା କେ, କିଏ ଡାକଲା? ନାଇଁ, ନାଇଁ, ନାଇଁ। ଏ ବୁଆ, ତତେ କିଏ ସେ ଡାକଲା ଯେ ପଲେଇ ଆଇଛୁ? ମତେ ହେନ୍ତା ଶୁଭଲା କି ନି, ମୁଇଁ ଶୁଇଥିଲି, ଅଧା ଶୁଇଥିଲି, ଅଧା ଛାଡ଼ି ପଲେଇ ଆଇଛି। ମା ଦେଖ ଗୋ, ତୁମେ ଏରା ଯେ ମାନେ କାଣା ସବୁ ଶୁଇସ, ଆମେ ମାଇଝି ଟୋଲା ତ ଅଧା ଶୁଇସୁଁ, ଅଧା ଥିସି। ତମରଟା ଅଧା ଶୁଇସ, ଅଧା? ହଁ, ମୁଇଁ ଅଧା ଶୁଇସି, ଅଧା ଥୁଇ ଦେଇଥିସି। ଧନ୍ୟ ରେ ମା ତୋର ଜୀବନ। କାଁ କରି ସେ ସବୁ ଶୁଇବୁ ତୁଇ? କାଁ ବୋଇଲୁ? ଅଧା ଝୁମରା ଦିହେଁ ଥାଉ, ଅଧା ଝୁମରା ଖଟେ ଥାଉ। ନାଇଁ, ଅଧା ଖାଉଥିବୁ, ଅଧା ରଖୁଥିବୁ। ମାମୁଁ ଗୋ, ଇ ଡଙ୍ଗରୁ ଝରୁଛେ ପାନି ବୁହେ ଖଲ ଖଲ ରେ ମୋର କୁରେ ଫୁଲ। କେତେ ପଇସା ଧରିଛୁ ଯେ ଦେ ବୋଲି ଏଟା। ବକରେ କଣ ବୋଲୁଛେ ଏଟା? କାଁ କରବୁ, ଦାଁତ ଅଛେ ଚନା ନି, ଆର୍ ଚନା ଥିଲେ ଦାଁତ ନି। ଛି ରେ ଜୀବନ ବୋଲୁଛେଁ। ନି ଖିଜବୁ କଥାରେ କହେମି। ହଁ। ନି ଖିଜବୁ କଥାରେ କହେମି। ତତେ ନି କହେବାର୍, ଅଲଗା ଲୋକ୍, ତାମାନେ ଡିଫରେନ୍ସ କହୁଛେଁ। ହଁ। ମାଇନସ୍ ପ୍ଲସ୍ ଯେନ୍ତା ଅଲଗା ରହେସି ତ କହିଦିଏଁ। କହ। କୁକୁର ଯେନ୍ତା ଥୁତ୍ କରି ନର୍ଦି ଯାସି, ପରର ବୁଦ୍ଧି କୁକୁର, ନିଜର ବୁଦ୍ଧି ଠାକୁର। କୁକୁର। ବା, ମୁଇଁ ସେ କାଣା କଲି? ଗାଡ଼ସୁଆ ହେ ଦନ୍ତୁଛେ ନର୍ଦି ଆଉଛୁ। ହେ କହଲା ଯେ ମୁଇଁ କଲି। ଏ ଗାଡ଼ସୁଆ, ପୁଟକିର ଆଇଡିଆ କେତେ ଆର୍ ତୋର ଆଇଡିଆ କେତେ? ମୋର୍ କଥାରେ ତୋର କଥା ମିଶୁରେ ଗାଡ଼ସୁଆ ଥୋତୋ। ଯେ ତୁଇ ଯେ ପାଇଛୁ ଯେ ହେଟା ଦେ ବୋଲଛେ, ମୁଇଁ କାଣା ଭୁଲ କହୁଛେଁ? ହେ ତୋର ଯେ ରଖିଛୁ ହେଟା ଦେ। ହେ ଗାଡ଼ସୁଆ ନେ ସାଙ୍ଗନି ହେବେ ଗାଡ଼ସୁଆ ବାଉରି ମାରସି। ଆଗୋ ଡଙ୍ଗରୁ ଝରୁଛେ ପାନି ବୁହେ ଖଲ ଖଲ ରେ ମୋର କୁରେ ଫୁଲ। ମତେ କିଏ ଡାକୁଛେ ଗୋ, କିଏ ଡାକୁଛେ ମା, ଇ ଜନକ ରାତି ଝଲ କରୁଛେ ବେଲ। ମତେ କିଏ ଡାକୁଛେ ଗୋ, କିଏ ଡାକୁଛେ ମା, ଇ ଜନକ ରାତି ଝଲ କରୁଛେ ବେଲ। ହେ ଡାକୁଛେ, ଆରେ। ହେ ଡାକୁଛେ। ଆରେ, ଯା ମା, କବାଟ ଖୁଲୁଥା ତୋର। ମନୁଷଟା ଘରେ ଛୁଆମାନେ ଶୁଇଛନ୍, ତାଲା ମାରିକରି ଫେରାର। ଗମକୁରି ନି ମରନ୍ ଛୁଆମାନେ। ମାଝି ଆର ପିଲା କାଁ କରବା? ଚାବି ରେ ବେଡ଼ି। ର ତ। ମୁଇଁ ଯଦି ଡ୍ୟୁଟି କରିଥିବି ବେଲେ ମୁଇଁ କାଁ ହେଲା ଯେ ଇନକେ ଫଦକ ଫଦକ ନାଚି ଆଇଥିତି, କାଁ ବଏଲୁ? ସତ୍ କହୁଛୁ ଯେ? ନା ଗୋ ମା। ମା ବସି। ମାମୁଁ, ମାମୁଁ। ମା ବୋଲୁଛେ, ନା ଗୋ। ମାମୁଁ ଗୋ। ଆଗୋ ଡଙ୍ଗରୁ ଝରୁଛେ ପାନି ବୁହେ ଖଲ ଖଲ ରେ ମୋର କୁରେ ଫୁଲ। ଇ ଡଙ୍ଗରୁ ଝରୁଛେ ପାନି ବୁହେ ଖଲ ଖଲ ରେ ମୋର କୁରେ ଫୁଲ। ମତେ କେ ଡାକୁଛେ ଗୋ, କେ ଡାକୁଛେ ମା, ଇ ଜନକ ରାତି ଝଲ କରୁଛେ ବେଲ। ମତେ କେ ଡାକୁଛେ ଗୋ, କେ ଡାକୁଛେ ମା, ଇ ଜନକ ରାତି ଝଲ କରୁଛେ ବେଲ। ଇ ଗାଡ଼ସୁଆଟା ହାୟ ଲାଗୁଛେ। ହେଁ? ହାୟ ଲାଗୁଛେ? ମୋର୍ ମନ୍ ନି, ନା କି ଜାଙ୍ଗଲ ବୁହିଛେ ଗାଡ଼ସୁଆ। ବାପୁର 8 ଦିନ ତ ଛିଡ଼େ ନି ପାରେ। କାମ ଇଏ ନାଇଁ ଜାନ ବାକି। ଗାଡ଼ସୁଆ ଦାଲ ହେଇଯାତା, ସବ୍ ଗୁଟା ରହିଯାତା। ଇଟା ରହିଛେ ଆର୍ ଭଲ୍। ଆଁ? ନାଇଁ, ବେଶୀ ନି ଲମାବା, ପଦେ ପଦେ ଲମଉଛୁଁ। ଟିକେ ଟିକେ, ନାଇଁ ହେଲେ ନାଇଁ ହୁଏ। ମା ଗୋ, ଆଗୋ ନା ଧରି ମୋର ଡାକୁଛେ ଗୋ, କେଡ଼େ କଲେ କଲେ। ଇ ରାତ ବେଲି ମୁଇଁ ନାଇଁ ଯାଏ ଗୋ, ଭେଟମି ସକାଲେ। ଇ ରାତ ବେଲି ମୁଇଁ ନାଇଁ ଯାଏ ଗୋ, ଭେଟମି ସକାଲେ। ନା ଧରି ମୋର ଡାକୁଛେ ଗୋ, କେଡ଼େ କଲେ କଲେ। ଇ ରାତ ବେଲି ମୁଇଁ ନାଇଁ ଯାଏ ଗୋ, ଭେଟମି ସକାଲେ। ଇ ରାତ ବେଲି ମୁଇଁ ନାଇଁ ଯାଏ ଗୋ, ଭେଟମି ସକାଲେ। ସନୁ ପଣ୍ଡା ବୋଲେ ହେଟା ପଡ଼ିଛେ କା କାଲରେ ମୋର କୁରେ ଫୁଲ। ସନୁ ପଣ୍ଡା ବୋଲେ ହେଟା ପଡ଼ିଛେ କା କାଲରେ ମୋର କୁରେ ଫୁଲ। ମତେ କିଏ ଡାକୁଛେ ଗୋ, କିଏ ଡାକୁଛେ ମା, ଇ ଜନ ରାତି ଝଲ କରୁଛେ ବେଲ। ମତେ କିଏ ଡାକୁଛେ ଗୋ, କିଏ ଡାକୁଛେ ମା, ଇ ଜନ ରାତି ଝଲ କରୁଛେ ବେଲ। ଏ ଗାଡ଼ସୁଆ ମଲା ଡେଡ଼ୁ, ଜହନି ଲମା ଚାଲ୍ ଯିମା, ସେ ପିଲାନିକେ ପଚରାମା, ସର୍ଟ କରିଦେମା। ଫିତା ଖୋଜୁଥିବୁ। କାଁ ବୋଇଲ? ଫିତା। କେ ମୁଇଁ ଫିତା ଖୁଜାନି ମା, ମତେ ଅସ୍ପଟ ଲାଗ୍ସି। କାଁ ହେ ଯେ? ଫିତା ଖୁଜେ କାଁ? ଫିତା ଖୁଜେ ଗାଡ଼ସୁଆ ଲମି ଥିସି ଆରୁ। ଆଁ? ହଁ, ଗଜରା ଦେଖିଛୁ? ଯାର୍ ଯେନ୍ତା ସଉକି ଟେବୁଲ ଉପରେ ଚଉକି, ଯାର୍ ଯେନ୍ତା ଇଚ୍ଛା ନାକ ତଲେ ରସି। ଆଚ୍ଛା। ଯିମା? ଚାଲ୍ ଯିମା। ଆଗୋ କାକି। କାକି ବୋଲା। ହଁ, କକା। ଆଗୋ ଇନ୍ଦ୍ର ସାପେ ଦୂତୀ ମନ ବିଚାରି।